ອ້າຍຂໍປ້ອງໃຈຟັນ ຂັນກ້ຽວກ້ຽວກ່າຍ ແມ່ນຊິໄມ້ມຸ່ນມ້າງໃຫ້ຄຽງຂ້າງຄູ່ພະນາງພຸ້ນເດີ. ມື້ນີ້ຄູນົນມາເປັນນາຍພິທີ ດູແລພິທີມົງຄົນສົມລົດໃຫ້ຄູ່ບ່າວສາວ ຢູ່ຫ້ອງປະຊຸມມຸກຂະມົນຕີ ໂຮງແຮມຈະເລີນໂຮເຕວ ຈັງຫວັດອຸດອນທານີຄັບ. ເຊິ່ງເຈົ້າສາວຄົນສວຍຂອງເຮົາ ນາງສາວທັນຍາ ທິຕິກອນນົນ ພະຍາບານສາວ ໂຮງພະຍາບານສູນອຸດອນທານີ. ສ່ວນເຈົ້າບ່າວໜຸ່ມວິສະວະກອນ ຄຸນບອຍ ນາຍນັກກິດ ສະຫງວນພອນ. ງານນີ້ເປັນພິທີເຊົ້າລ້ຽງທ່ຽງນະຄັບ. ເລີ່ມພິທີມົງຄົນຕັ້ງແຕ່ 7 ໂມງເຊົ້າ 9 ນາທີເປັນຕົ້ນໄປ, ກະຊິເລີ່ມແຕ່ເຊົ້າຈັກໜ່ອຍ ເພື່ອກະຊັບເວລາໃນການສະເຫຼີມສະຫຼອງມົງຄົນສົມລົດ. ຄູນົນເອງກະມາຮອດຈອດເຖິງໜ້າງານຕັ້ງແຕ່ 6 ໂມງເຊົ້າຄັບ, ຕ້ອງມາກ່ອນເວລາປະມານ 1 ຊົ່ວໂມງ ເພື່ອຈັດຕະຕຽມສິ່ງຕ່າງໆໃຫ້ເປັນລະບຽບຮຽບຮ້ອຍ, ພ້ອມໃຊ້ງານໃນພິທີການຕ່າງໆ, ບໍ່ໄດ້ຈຸຈະຫະແຣນ, ຊິໄດ້ລາບລື່ນເໝາະສົມ, ແລ້ວກະເປັນການສ້າງຄວາມສຳບາຍໃຈໃຫ້ຄູ່ບ່າວສາວ ພ້ອມທັງເຈົ້າພາບ ທັງພໍ່ທັງແມ່ເພິ່ນນຳນະຄັບ. ໂດຍສະເພາະການມາຈັດງານໃນໂຮງແຮມແບບນີ້ ບໍ່ໄດ້ຢູ່ເຮືອນຢູ່ຊານ ຊິເອີ້ນຫານັ້ນຫານີ້ກະຊິບໍ່ໄດ້ທັນທ່ວງທີປານໃດ. ແຕ່ວ່າງານນີ້ຄູ່ບ່າວສາວເພິ່ນໃຊ້ແພັກເກັດຂອງທາງໂຮງແຮມຄົບຖ້ວນທຸກປະການ, ຜູ້ໃດສົນໃຈກະໄປເດີຄັບເດີ, ໂຮງແຮມຈະເລີນໂຮເຕວ ເມືອງອຸດອນທານີຄັບ. ແລ້ວກະງານເທື່ອນີ້ບໍ່ມີການແຫ່ຂັນໝາກ ກັ້ນປະຕູເງິນປະຕູທອງ ຫຼືວ່າຈຸດລ້າງເທົ້າເຈົ້າບ່າວນະຄັບ, ຢ່າງທີ່ຜົມນຳຮຽນໄວ້ ເພື່ອເປັນການກະຊັບເວລານັ້ນເອງ. ເລີ່ມຕົ້ນດ້ວຍການອັນເຊີນພານຂັນໝາກເຂົ້າໃນພິທີ ໂດຍນາງຟ້າເທວະດາຕົວນ້ອຍ ລູກຫຼານຂອງເຈົ້າພາບ ຜູ້ມີຈິດສົດໃສໃຈບໍລິສຸດ ນຳພີ່ເຈົ້າບ່າວເຂົ້າມາຮ່ວມພິທີ. ຈາກນັ້ນກະຕາມຂັ້ນຕອນປະເພນີທົ່ວໄປເລີຍຄັບ, ເຖົ້າແກ່ທັງສອງຝ່າຍເຈລະຈາສູ່ຂໍຕາມທຳນຽມປະເພນີ, ເບີກໂຕເຈົ້າສາວ, ປູລຽງສິນສອດ, ຍາດຜູ້ໃຫຍ່ໂປຣຍເຂົ້າຕອກດອກໄມ້ເພື່ອຄວາມສິລິມົງຄົນ, ມີການແລກແຫວນເຊິ່ງກັນແລະກັນ. ຕໍ່ມາທີມງານຣັນຄິວຂອງໂຮງແຮມກະປັບສະຖານທີ່ເປັນພິທີບາຍສີສູ່ຂວັນ, ເພາະວ່າເຈົ້າສາວພື້ນເພເປັນຄົນຈັງຫວັດນະຄອນພະນົມ, ເຈົ້າບ່າວເປັນຄົນອຸດອນທານີໂດຍກຳເນີດ, ກະຕ້ອງຮັກສາຮີດຄອງປະເພນີອີສານເຮົາໄວ້. ຫຼັງຈາກສູ່ຂວັນແລ້ວ ກະມີພິທີຮັບໄຫວ້ ຜູກຂໍ້ໄມ້ຂໍ້ມື, ໃຊ້ເວລາແປັບດຽວຄັບ, ເພາະວ່າເນັ້ນບຸກຄົນໃນຄອບຄົວ ຍາດຜູ້ໃຫຍ່ໃກ້ຊິດເທົ່ານັ້ນ. ແລ້ວກະສົ່ງໂຕເຂົ້າເຮືອນຫໍ, ຄູ່ບ່າວສາວໄປປ່ຽນຊຸດ ປັບລຸກ ເພື່ອມາຮ່ວມພິທີສະຫຼອງມົງຄົນສົມລົດຕໍ່ໄປຄັບ. ເຊິ່ງເວລາ 10 ນາລິກາເສດ ແຂກກະເລີ່ມທະຍອຍເຂົ້າມາ, ຄູ່ບ່າວສາວກະມີໂຟໂຕ້ບູດ ວົງດົນຕີຂັບກ່ອມພີ່ນ້ອງເຮົາລະຫວ່າງລໍເວລາ. ກະຖືວ່າຄູ່ບ່າວສາວ ແລ້ວກະແພັກເກັດທາງໂຮງແຮມເພິ່ນໄດ້ອອກແບບດີໄຊງານໄດ້ຢ່າງກະຊັບເໝາະສົມ ລວດເລັວສົມບູນແບບອີ່ຫຼີຄັບ. ພໍແຕ່ຮອດເວລາອັນເໝາະສົມໃນພິທີສະຫຼອງມົງຄົນສົມລົດ, ຄູນົນກະຂຶ້ນເວທີເປັນພິທີກອນກ່າວທັກທາຍແຂກຜູ້ມີກຽດທຸກທ່ານ ແລ້ວກະນຳເຂົ້າສູ່ການຊົມພຣີເຊັນເຕຊັນ, ເພາະວ່າຄູ່ບ່າວສາວມີເກມຄາຮູດໄວ້ໃຫ້ເພິ່ນຊິງລາງວັນພ້ອມ. ຕໍ່ມາກະເປີດໂຕຄູ່ບ່າວສາວ, ຮຽນເຊີນຄຸນພໍ່ຄຸນແມ່ຂຶ້ນເທິງເວທີ, ຮຽນເຊີນທ່ານປະທານຄ້ອງມາໄລມົງຄົນ ກ່າວອວຍພອນນຳດື່ມສະຫຼອງ. ຈາກຫັ້ນຄູ່ບ່າວສາວກະຈຸດທຽນໄຊ, ຕັດເຄ້ກ, ສົ່ງມອບຊ່ອດອກໄມ້ເພື່ອສົ່ງຕໍ່ຄວາມຮັກ, ກ່າວຂອບຄຸນແຂກຜູ້ມີກຽດ ແລ້ວກະປິດເວທີຄັບ. ຄູນົນເອງກະລາເວທີດ້ວຍບົດກອນອວຍພອນຄູ່ບ່າວສາວວ່າ ທັນຍະດາ ນະກຣິດ ຈິດຄົງໝັ້ນ ຮ່ວມໃຈກັນພັນຜູກ ລັກປະຈັກຜົນ ແອມບອຍ ລັກພັກດີກັນ ວັນມົງຄົນ ສູ່ຖະໜົນຄຽງຄູ່ ປະຕູວິວາ. ຜູ້ໃດມີຄູ່ມີເລີກ ບໍ່ຄັນມີນາຍພິທີ ຫຼື ພິທີກອນ ກະເອີ້ນໃສ່ຄູນົນໄດ້ເດີຄັບເດີ. ຂອບພະຄຸນຄູ່ບ່າວສາວນະຄັບ ທີ່ໄວ້ວາງໃຈໃຫ້ຄູນົນໄປດູແລງານໃນວັນນີ້ຄັບ.